ນ້ຳຊົງແລ້ວລຽບຮ້ອຍພີ່ນ້ອງເນາະ ດຽວຊິເອົາອອກໄປແຈກຢູ່ທາງພຸ້ນລະ ເຮືອນປູ່ຍ່າບ່າວອຍພຸ້ນລະ. ນີ້ຍັດໃສ່ຖົງນຳກັນນີ້ 20 ກວ່າຈອກພີ່ນ້ອງ ເນາະ ນ້ຳ 25 ຈອກເນາະພີ່ນ້ອງ ພໍດີ 500 ແລ້ວກະອີກ 200 ເຮົາຊິໄປຊື້ເອົາຂະໜົມເນາະ ຢູ່ຮ້ານຄ້າ ຮ້ານໄປເຕີຍບໍ່ມີຂະໜົມ ກະຢ່າມັນເຕີຍ ເພາະວ່າຈະເຮັດຫວານ ຢ່າມັນເຕີຍ ມາກິນຫິວນ້ຳ ເຮົາຊິອອກໄປແຈກເດັກນ້ອຍຢູ່ອັນ ເຮືອນຍ່າ ເຮືອນຍ່າເນາະ ລວມໂຕກັນຢູ່ຫັ້ນເນາະ ດຽວໄປລວມໂຕກັນຢູ່ພຸ້ນ ຈັກມື້ນະ ຈະຢືມໄປເຕີຍ 500 ບໍ່? ມື້ລະຢືມເພິ່ນ 500 ໄປຊື້ເນື້ອໝູພີ່ນ້ອງ ບໍ່ມີເງິນສົດ ເລີຍໃຫ້ເພິ່ນເລີຍ. ໄປ ໄປ ຜະລິດກະພໍດີທ່ຽງຈ້າ ຜະລິດໄດ້ທ່ຽງຮ້ອນໆເນາະ ແມ່ນ ມາຮອດແລ້ວພີ່ນ້ອງ. ຊື້ນ້ຳອອກມາພີ່ນ້ອງ ກັບຂະໜົມໃຫ້ໃບເຕີຍລົງໄປແວ່ຊື້ໃຫ້. ທຸຈ້າ ສະບາຍດີຍ່າ ພຸ້ນ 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 ສະບາຍດີ ສະບາຍດີ ທຸຈ້າ ໄວ້ກັນຢ່າໄປທາງນັ້ນ ທຸຈ້າ ພຸ້ນ ສັ່ງເດ້ ໂອ້ຍ ເປັນນົບມືກູເປັນຕາຊ່າງແຮງແທ້ບາດນີ້ ອາລອຍກໍເຕັ້ນຢູ່ ມາຊິຫຍອກກັນ ຍັງບໍ່ມາກິນເຂົ້າ ມາ ມາແມ່ຊູ ປູ່ກໍນອນຢູ່ບາດນີ້ພີ່ນ້ອງ ເຮັດໃດປູ່ ເມື່ອຍບໍ່? ມັນຮ້ອນແນວນີ້ແຮ່ງກໍຢູ່ຍາກແລ້ວບາດນີ້ ມັນຢາກເຄື່ອນໄປໃສບໍ່ໄດ້ ໃຜນີ້ ໃຜນີ້ ເບິ່ງຫຼານເບິ່ງວ່າຕອນນັ້ນນະ ປູ່ວ່າໃຫ້ບອກຢູ່ແລງເພິ່ນຢາກ ມຶງນີ້ຈົນໄດ້ຫຼານແລ້ວ ໄດ້ ກູຍັງບໍ່ໄດ້ຫຼານຢູ່ ຫຼານເລນເດີເຮີ້ຍ ເດ້ ໄດ້ຫຼານເລນແລ້ວນີ້ ນັ້ນໄດ້ເລນແລ້ວນີ້ ເລນເດ້ຫາ ນັ້ນ ມາ ມາໃຜໃຫ້ນາງແພງນະ ຄັນເວົ້າແບບຄຸກບໍ່ໄດ້ດົມແມ່ມັນແລ້ວ ໄປລູກໄປ ໄປຫຼິ້ນໄປກິນນຳໄປ ຊິໂທດໃຫ້ ຊິໄປເບິ່ງ ແມ່ນ້ອຍ ແມ່ ຕະກີ້ໃຫ້ອຸ້ມ ບາດນີ້ຊ້ຳມາ ມາໃຫ້ດົມແກ້ມ ວ່າຊັ້ນມັນກໍ ໂອ້ຍ ຄວາມເດ້ ແລ້ວ ໄປລູກໄປ ໄປເບິ່ງອີຫຍັງນັ້ນ ມ່ວນໄປບໍ່ຈັກ ບັດປູ່ມັນຄືໃຫ້ອຸ້ມ ບາດຕະກີ້ບໍ່ໄດ້ໃຫ້ອຸ້ມ ມາເຫັນກັນຕະຫຼອດເລີຍເດ ໂອ້ຍ ແລ້ວກໍລຸກຂຶ້ນແລ້ວ ດຽວຖ້າໃຫ້ອັນເຂົາຫຼານມາກ່ອນພີ່ນ້ອງ ເຂົາອັນລູກນະບ່າວບອຍເນາະ ຢູ່ເຮືອນໃກ້ໆກັນນີ້ແຫຼະ ຈັ່ງຊິແຈກພ້ອມກັນເນາະ ແລ້ວກໍຈັ່ງຊິສົ່ງປູ່ ປູ່ບ່າວອອຍກ່ອນ ລາວໄປບໍ່ໄດ້ພີ່ນ້ອງ ລາວນອນຢູ່ ລາວກິນໄດ້ຢູ່ ປູ່ເອົານ້ຳຫຍັງ ປູ່ນະກິນໄດ້ ຊານົມຊາຂຽວ ນົມເຢັນ ໂອວັນຕິນ ອັນກາເຟນົມກໍມີບໍ່? ຮະ? ກິນບໍ່ໄດ້ແລ້ວແນວບໍ່ຢາກຫັ້ນນະ ກິນໄດ້ແນວບໍ່ຢາກ ເຂົາຖາມວ່າຊິກິນຊານົມ ຫຼືຊິກິນຊາຂຽວ ໂອວັນຕິນເນາະ ໂອວັນຕິນຫັ້ນແຫຼ້ວ ກັບຜູ້ເຖົ້າ ຊານົມກັບໂອວັນຕິນ ປູ່ກໍເວົ້າຄືນັກເລງເນາະ ປູ່ເນາະ ກິນໄດ້ ກິນບໍ່ໄດ້ ວ່າຢ່າຄືນັກເລງ ປູ່ກໍເວົ້າ ອາກາດຮ້ອນໆ ກໍແມ່ນຄວາມລາວນະ ກິນບໍ່ໄດ້ແຕ່ແນວບໍ່ຢາກນະ ເຕີຍເອົາອອກມາຕັ້ງໄວ້ ອອກມາຕັ້ງຕຽມໄວ້ເນາະ ມື້ອື່ນນີ້ກໍເລີ່ມໂຄງການ 100% ແລ້ວ ເອົາໃສ່ເອງເຂົາ ບໍ່ໄດ້ ມີແຕ່ຕັ້ງໄວ້ ແລ້ວໄວ້ຖອດ ຕັ້ງໄວ້ແລ້ວກໍຖອດຫົວມັນອອກ ແລ້ວກໍເທນ້ຳໃຫ້ເຂົາເຈົ້າ ອາລອຍຍັງກິນເຂົ້າບໍ່ແລ້ວ ຮັລໂຫຼ ຮັລໂຫຼ ບອກແນວໃດອ້ວນ ບອກເຂົາປ້າຈ່ອຍບໍ່? ບອກເຂົາໃຫຍ່ ເອົ້າ ເຂົາປ້າຈ່ອຍໄດ້ຈ້ະ ຫຼືໃຫ້ເຂົາຫິ້ວມາໃຫ້ບໍ່? ແນວນັ້ນກໍໄດ້ ນ້ອງອອຍ ເຂົາບອກເດັກນ້ອຍເບິດທຸກຄົນ ແຕ່ວ່າເຂົາບໍ່ໄດ້ບອກຜູ້ໃຫຍ່ ຢ່າ ດຽວໃຫ້ເຂົາຫິ້ວມາໃຫ້ກໍໄດ້ ເຂົາຫິ້ວເມືອ ເຮັດໃຫ້ເຂົາ ເອົາໃຫ້ແລ້ວບໍ່ປູ່ ຢູ່ເຈົ້າເອົາໃຫ້ແລ້ວແມ່ ໃຫ້ປູ່ ໂອ້ຍ ໃຈເຢັນໆ ເຈົ້ານະ ປູ່ເຈົ້າແຮ່ງຢາກ ອາກາດເຢັນ ຕຽງກໍໃຫ້ ບໍ່ດົມແມ່ມັນດອກ ຫຼານກູນີ້ ຫຼານບ້ານໂຄກຢ້ານກູ ກິນກໍນອນ ກິນນັ່ງ ລາວລຸກໄດ້ຢູ່ ບໍ່ ບໍ່ໄດ້ຈັກດີ້ ລາວລຸກບໍ່ໄດ້ບໍ່? ລຸກນັ່ງພິງນະບໍ່ໄດ້ບໍ່? ບໍ່ໄດ້ຈັກດີ້ ເຈັບ ເຈັບບໍ່? ໂອ້ ໃຜຊິເອົາກ່ອນ ໃຜຊິເອົານ້ຳຫຍັງ ໃຜຊິເອົານ້ຳຫຍັງ ມີນ້ຳຫຍັງ ມີນ້ຳຫຍັງແດ່ ນ້ຳຫຍັງກໍໄດ້ເນາະ ນີ້ເຂົ້າມາທາງນີ້ ເອົາ ເພາະວ່າກຸ່ມນີ້ນະ ເດັກນ້ອຍຫຼາຍພີ່ນ້ອງ ແຕ່ວ່າເດັກຫຼາຍກໍຄືມີແຕ່ຍາດພີ່ນ້ອງ ລູກຫຼານບ່າວອ້ອຍຫັ້ນແຫຼະເນາະ ຄືກັນກັບຢູ່ເຮືອນເຮົາ ແຕ່ວ່າເຮືອນເຮົາບໍ່ມີເດັກນ້ອຍຫຼາຍ ແມ່ນ ເອົາ ເອົາ ບາດນີ້ ເອົາ ຫຼານເພິ່ນພີ່ນ້ອງເປັນສາວ ນ້ອງ ນ້ອງ ລູກນະບ່າວ ແມ່ນ ເອົາ ໄປເອົາ ເອົາລູກ ເອົາແມ່ ເອົາລູກ ເຮັດອະໄລ ເຮັດແນວໃດກໍ ກິນໂລດບາດນີ້ ລູກຂາ ວ່າຊິຢ້ານ ໂອ້ຍ ຂອບໃຈເດີ ເພິ່ນບໍ່ເຄີຍເຫັນ ເຂົ້າອັນນີ້ກິນກ່ອນ ໃຫຍ່ໄປໃສ ທຸຈ້າ ເດ້ ຂະໜົມກໍມີ ລືມພີ່ນ້ອງ ຂະໜົມ ຂະໜົມ ເອົາໃຫ້ຂະໜົມໃຫ້ນຳ ເອົາຂະໜົມໃຫ້ບາດ ໃສ່ ເອົາລູກເອົາມານີ້ ບັດນີ້ມັນເປັນແບບແມ່ມັນກໍໄດ້ເບິດ ເອົາອີກ ນີ້ ເອີຍ ເນີຍໄປໃສ? ເນີຍໄປລັດປ້າ ຍັງຢູ່ ໄປລັດປ້າ ເອົາມາໃຫ້ເພິ່ນ ນັ້ນ ເສື້ອເຫຼືອງອະ ແອ້ ແອ້ຢູ່ ສາມເທື່ອຍັງບໍ່ໃຫ້ ຊິເປັນຫວັດລູກ ເອົາຢາລອຍໄດ້ຫຼືບໍ່? ເສື້ອຊິໃຫຍ່ເດ້ ມັນເປື່ອຍ ພີ່ນ້ອງກໍເລີຍແຈກນ້ຳກ່ອນເນາະ ເຂົາຈັ່ງຊິສົ່ງ ເປັນເລືອກເອງເນາະ ບໍ່ໃຫ້ຈັກເທື່ອ ເຮົາເລືອກເອົາເອງເລີຍ ເລືອກເອົາເລີຍ ເອົາແມ່ຂະໜົມ ຍັງ ຍັງ ເອົາໃຫ້ໂລດ ຕຸ້ຍເດ້ ພຸ້ນ ຍາຍຢູ່ພຸ້ນ ດຽວໃຫ້ໄດ້ຄົບຄົນອັນນີ້ກ່ອນ ຍ່າງເຂົ້າມາ ບັກອ້ວນ ໂອ້ ໝໍພອນມາພໍດີ ໃຊ້ຜູ້ບ່າວເຊໂນເດ້ ໄປໃຫ້ ໄປໃຫ້ ຂະໜົມຊາຂຽວມັນຕິ ຍັງ ໃຜອັນນີ້ນະ ເອົາຢູ່ບໍ່? ໃຜອັນນີ້ ໂອ້ຍ ຜູ້ບ່າວຕອກໄກ່ ແວ່ນຍາມນອນກໍປິດໆໆຢູ່ ໝໍນ້ອຍໆ ເອົາໄວ້ໃຫ້ປູ່ ເອົາໃຫ້ປູ່ ມັນເປື່ອຍ ມັນແດດແຮງ ເດ້ຂະໜົມນະ ມັນຈັ່ງມັນຫວານຢູ່ແລ້ວ ຄົນລະຖົງ ບໍ່ແມ່ນນ້ຳຊີເດ້ນະ ລາວເຈັບນະ ໂອ້ຍ ເອົາໄປໃຫ້ພອນ ຈັກຊິຈຳໄດ້ແລ້ວ ໃສ່ໜໍ່ຂອງປູ່ ຊິໄປຫາ ຈັກຄົນຢູ່ນັ້ນ ເດ້ ມັນບໍ່ມີແລ້ວ ແຕ່ວ່າໄອ້ຕຸ້ຍມາແລ້ວ ອັນນັ້ນ ຄັນບໍ່ໄປຫາເບິ່ງໃໝ່ ຮ້ອຍ ນີ້ແຫຼະໄວລຸ້ນນ້ອງນອນ ມັນກາງເວັນກໍສີດ ມັນກໍຈັ່ງບໍ່ເຢັນ ເນາະ ສີດຄືນ ສີດຄືນ ສີດຫຼັງຄາເລີຍ ເປີດບໍ່ພໍ ອັນທາງກໍ ນ້ຳເບິດແຮງ ນ້ຳນະ ກໍລະຮ້ອນ ລາວມານອນແຕ່ນີ້ ລາວໄປໃສບໍ່ໄດ້ ເດ້ທາງຫຼັງ ລູກຫຼານຫຼາຍ ໃຜເປັນໃຜ ຍັງ ຂອງບໍ່ ແຍກໄວ້ໃຫ້ບໍ່ນ້ອຍແດ່ ຍັງຈັກຄົນ ເອົານ້ຳຍັງບໍ່ນ້ອຍຫວະ ທີ່ເຫຼືອກະລູກຜົວໃຜບໍ່ມາກະເອົາເມືອໃຫ້ ແມ່ນໆ ລູກຜົວໃຜບໍ່ມາກະເອົາເມືອໃຫ້ ໂອເຄ ສວດໆ ພີ່ນ້ອງ ລູກຫຼານຫຼາຍ ບໍ່ຕ້ອງຫ່ວງ ພີ້ ທາງພຸ້ນກັບຜູ້ ພຸ້ນ ທາງພຸ້ນ ທາງພີ້ ອັນນີ້ ພີ້ ລູກຫຼານຫຼາຍຢູ່ພີ່ນ້ອງ ລູກຫຼານຫຼາຍຢູ່ ລູກຫຼານບໍ່ອີ່ຫຼີແຫຼະພີ່ນ້ອງ ແຖວນີ້ເນາະ ຄົນໃນເຮືອນນີ້ແຫຼະ ໂອ້ ແຊບຢູ່ບໍ່ຫຳ? ຊິເຈັບຄໍເຂົາໄດ້ລູກ ມັນເຢັນຄໍ ແຊບເພິ່ນ ອັນໄດ້ລະ ເອົາກິນນ້ຳກ່ອນນະລູກ ບໍ່ເອົາ ບໍ່ເອົາ ເນັດເອົານະແມ່ ຂະໜົມນີ້ເລີຍ ອັນນີ້ເອົາໄວ້ໃຫ້ອັນນັ້ນນະ ບ່າວນ້ອຍນັ້ນ ນີ້ເອົາຕົວນີ້ເອົາ ເອີ ເອົາເລືອກ ເລືອກເອົາ ໄປໃຫ້ບ່າວນ້ອຍ ຍັງຢູ່ ເດ້ ເດ້ ຈັກຊິຮ້ອນ ຍັງໄດ້ມີແອຢູ່ຂ້າງໆຢູ່ກໍໄດ້ ໂອ້ ມັນກໍລົງລົດນີ້ ມັນກໍລົງລົດເດ້ນີ້ ຢູ່ກັບແອເບິດມື້ ບໍ່ໄດ້ຮ້ອນນະລຸງ ມັນກໍລົງລົດນີ້ ຢູ່ກັບແອເບິດມື້ກໍຈັກຊິຮ້ອນ ຍິກຫຼັງກັນມາເດ້ ສະບາຍແຕ່ຜູ້ດຽວແຫຼະໃນບ້ານ ສະບາຍດີຍ່າແມ່ລູກ ເອົາສະບາຍດີຍ່າລອຍເລັວ ໄວໆ ຄັນຈະກິນຂະໜົມນະ ຍັງບັດຍ່າງເລີຍ ແລ້ວ ຢາກກິນ ເປັນໃດ ແຊບຢູ່ລອຍ? ແຊບ ໃຫຍ່ເປັນສາວແລ້ວພີ່ນ້ອງ ນ້ອງ ລູກນ້າບ່າວບ່າວອ້ອຍນະພີ່ນ້ອງ ສອງ ອັນເດັກນ້ອຍເສື້ອຟ້ານັ້ນກໍແຊບ ແຊບເລີຍ ເດັກນ້ອຍ ຜູ້ບ່າວ ຜູ້ບ່າວໂສດ ຜູ້ບ່າວໂສດ ອີພໍ່ເປັນຜູ້ບ່າວອີກຄັ້ງໃນຮອບອັນ 40 ກວ່າປີ 44 45 ບໍ່? 47 ແລ້ວນະ 48 ແລ້ວ ກຳລັງຊິຮອດ ປາດໂທ້ ຄືໄວແທ້ ຟ້າວແທ້ ໄປເບິ່ງປາລອຍກວ່າໝູ່ກ່ອນ ເຈັບປູລາວກໍກິນໄດ້ຢູ່ພີ່ນ້ອງ ກິນໄດ້ເບິດ ບໍ່ໄດ້ຄະລຳຫຍັງດອກ ຄະລຳແຕ່ຊີ້ນ ຫາກກິນໄປບໍ່ໄດ້ ກິນໄດ້ ຄັນລາວເທີງແຮງລາວກໍເຈັບເສັ້ນພີ່ນ້ອງເນາະ ກະດູກທັບເສັ້ນແລ້ວມັນເຈັບເສັ້ນ ເວລາເຮັດນັ້ນເຮັດນີ້ເຫິງໆ ກົ້ມເຫິງ ນັ່ງເຫິງ ຢືນເຫິງ ມັນກໍປວດເສັ້ນຫັ້ນນະ. ຈ້ອຍ ຈ້ອຍກິນນ້ຳປັ່ນແລ້ວໃຫ້ຫຼານດູດລົງຕະລາງ ພໍຊິກິນຊອມຫຼານ ຄັນມັນໃຫ້ມັນຮູ້ ມັນບໍ່ໄດ້. ເຂົ້າກໍບໍ່ທັນກິນ ມາລິດ ໄປສົ່ງປູ່ມາ ມາ ມາ ໄປ ມາກະຊາມມາໃສ່ ຊາມມາຕົງກ່ອນ ລູກໃຜນີ້ນະ ດຽວຊິສົ່ງປູ່ ແລ້ວກໍຊິພາລິດເມືອນອນພີ່ນ້ອງ ແລ້ວກໍຊິເມືອຫາອາບນ້ຳໃຫ້ໝູຕໍ່. ຍ່າຫາກະຊາມໜ້ອຍມາລູກ ແຕ່ງຂັນເນາະພີ່ນ້ອງ ແຕ່ງຂັນ ເພິ່ນກໍຊິຫົດສົງປີໃໝ່ ຫົດສົງແລ້ວ ຟັງແດ່ລະບອກຫຼານ ບໍ່ຮູ້ກຳນົດເວລາເຊົ້າແລ້ວວ່າ. ມັນຈະຫຍັບອອກໃຫ້ຫັ້ນແດ່ ນີ້ຂານີ້ນະ ຫຍັບອອກໃຫ້ຫັ້ນແດ່ ຂາ ຢູ່ດີມີແຮງລະບ່າວເອີຍ ເຈົ້າໄດ້ ຫົມໂພຫົມໄຊໃຫ້ລູກໃຫ້ຫຼານໄດ້ ໃຫ້ເຊົາ ໄດ້ລູກໄດ້ແລ້ວບາດນີ້. ເອີ ໃຫ້ດີໃຫ້ເຊົາ ລູກແລ່ນບຸກປຶງຜູ້ລະງົວ ຜູ້ຊິນອນເອົາຫຍັງ ໃຜບອກໃຫ້ນອນ ໂອ້ຍ ມັນຫັກເຊົາ ພະມັນຍັງນະ ເອີ ເດກໍໄປພຸ້ນນະ ເອີ ລູກຫຼານໂຫດເຕັມ ໂລກໄພໄຂ້ເຈັບກໍໃຫ້ຫາຍໄປໄດ້ບັດນີ້ ຫາຍໄປນຳປີເກົ່າພຸ້ນໄດ້ບັດນີ້ ຢູ່ເປັນຮົ່ມໂພຮົ່ມໄຊໃຫ້ລູກໃຫ້ຫຼານເດີ. ອ່ະ ໃບເຕີຍ ເອີ ອີພໍ່ ອີພໍ່ເດ້ ໄປມຶງ ມຶງບໍ່ສົ່ງບໍ່? ອ່ະ ແລ້ວແຕ່ ສົ່ງແລ້ວກໍສົ່ງອີກ ກໍຊິເປັນຫຍັງ ມື້ແລງກໍອາບໃຫ້ລາວພ້ອມອີກ ສົ່ງໃຫຍ່ບໍ່? ສົ່ງໃຫຍ່. ບອຍຟ້າວມາສົ່ງພີ່ນ້ອງ ເພາະວ່າຍັງຊິສົ່ງຢູ່ພຸ້ນຕໍ່ອີກ ແລ້ວກໍຊິຟ້າວເມືອອາບນ້ຳໝູ ເກືອໝູອີກເດ້ບັດນີ້ ແລ້ວໝູຄັ້ງໜຶ່ງແລງເຂົາເຈົ້າຊິມາເອົາໝູອີກ. ເມື່ອຄືນເຂົາກໍອອກມາກິນເຂົ້າຢູ່ພີ້ ບໍ່ເຫັນແຕ່ໝໍລານມັນໄກນະ ບໍ່ຕິມັນ ເອະ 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 ເຮີ້ຍ ຂີ້ດິນນະ ເຂົາຜູ້ຫຼາຍ ເຂົາກໍບໍ່ໄດ້ຄ່ອຍມາເນາະ ເອີ ມັນໄກ ໃກ້ນີ້ແລ້ວ ມັນໄມ່ລ້າງມືໃຫ້ມືມາ ເດ້ມາມືນະ ເປັນຫຍັງ ເຮົາມາກ່ອນ ເຮົາຂໍສົ່ງກ່ອນ ສົ່ງກ່ອນໂລດນະ ອຸ້ຍ ມັນຊິລົງ ແຮງ ຂໍສົ່ງເດີ ເຊົາໄດ້ບາດນີ້ ມື້ແລງແລ້ວລູກຍ່າງລູກແລ່ນ. ມາແມ່ ຫົດຕົບຫົວໃຫ້ມາ. ອ່ະ ອີຫຼ້າຢູ່ດີມີແຮງເດີ ໃຫ້ໃຫຍ່ໄວເປັນໝູເປັນໝາເດີ ເອົາ ຄະໂລຄະໂລຂຶ້ນເດີ ເອົາ ຢູ່ດີມີແຮງ. ຂຶ້ນບໍ່? ຢູ່ດີມີແຮງເດີ ຄວາມເຈັບບໍ່ໄດ້ຄວາມ ເອົາເດີ ແມ່ເຖົ້າຈ້ອຍເອີຍ ໃຫ້ໃຫຍ່ໄວເດີ ຍ່າ ຍ່າ ໄປແຍ່ມົດແດງໃນເຄິ່ງຈະ ຮຸບຂີ້ດິນແລ້ວເດ້ບາດນີ້ ເຊັດ ເຊັດ. ບໍ່ ມັນກໍຍັງມີແຕ່ຢາກລີ້ນ ໂອ້ຍ ມັນກໍຢາກລີ້ນເນາະ. ຂີ້ດື້ ໄປທາງໃດກໍບໍ່ໄດ້ຢ້ານໃຜດອກ. ດຽວຊິຕຽມເຄື່ອງຕຽມຂອງ ດຽວຊິກັບພີ່ນ້ອງບາດນີ້ເນາະ. ປີນີ້ກໍເປັນອີກປີໜຶ່ງເນາະ ທີ່ມາຫົດສົງເນາະ ມາເຮັດຄູ່ປີພີ່ນ້ອງເນາະ ເປັນປະເພນີເຮົາ ແລ້ວກໍເຮົາເຄີຍເຮັດມາແນວນີ້ພີ່ນ້ອງ ແຕ່ພໍ່ແຕ່ແມ່ເນາະ ພໍ່ແມ່ພາເຮັດ ເຮົາກໍພາລູກພາເຕົ້າເຮັດເນາະ. ຄລິບນີ້ກໍຊິຈົບໄວ້ສ່ຳນີ້ເດີພີ່ນ້ອງ ໄປແລ້ວ ສະບາຍດີ.